ܫܠܡܐ ܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ، ܡܩܪܝܢܬܐ ܕܐܢ ܕܪܫܐ ܕܐܝܬܠܢ ܟܝܡܝܐ ܠܣܕܪܐ ܕܐܢܝ 12 ܝܘܠܦܢܝ̈ܐ. ܐܕܝܘܡ ܡܟܡܠܚ ܐܝܙܘܡܪ̈ܐ ܕܝܢܝ، ܐܡܝܪܢ ܫܩܠ ܗܘܐ ܠܢ ܐܝܙܘܡܪ̈ܐ ܕܝܢܝ ܐܝܬ ܗܘܐ ܠܐܟܐ ܒܢܝܢܝ̈ܐ. ܐܡܝܪܢ ܡܫܚܠܦܝ ܓܘ ܣܕܝܪܘܬܐ ܕܢܬܪ̈ܐ، ܐܝܕܢ ܕܝܠܝܬ̈ܐ ܕܦܝܙܝܐ ܘܟܝܡܝܐ ܡܫܚܠܦܝ، ܝܥܢܝ ܐܢܐ ܡܛܪܘܣܢ ܡܪܟܒܐ ܚܕܬܐ ܠܐܟܐ. ܡܛܪܘܣܢ ܡܪܟܒܐ ܚܕܬܐ. ܣܕܝܪܘܬܐ ܕܢܬܪ̈ܐ ܡܫܘܚܠܦ ܠܗ، ܝܥܢܝ ܕܝܠܝܬ̈ܐ ܕܝܗ ܡܫܘܚܠܦ ܠܗ، ܟܝܡܝܐ ܘܦܝܙܝܐ ܡܛܘܪܣ ܠܝ ܡܪܟܒܐ ܚܕܬܐ. ܐܕܝܘܡ ܐܬܝܢ ܚܙܝܢ ܠܐܟܐ ܐܝܬܠܢ ܚܕ ܫܚܝܢܐ ܡܢ ܐܝܙܘܡܪ̈ܐ ܕܝܡܪܚ ܠܗ ܐܝܙܘܡܪ̈ܐ ܡܚܪܝܐ. ܡܘ ܝܡܪܚ ܠܗ ܐܚܢܝ ܠܐܟܐ؟ ܐܝܙܘܡܪ̈ܐ ܡܚܪܝܐ. ܐܬܝܢ ܚܙܝܢ ܡܘܕܝ ܝܠܗ ܐܝܙܘܡܪ̈ܐ ܡܚܪܝܐ. ܐܕܫ ܬܪܝ. ܐܝܙܘܡܪ̈ܐ ܡܚܪܝܐ. ܡܚܪܝܐ ܐܝܬܠܢ ܠܐܟܐ. ܐܢ ܐܬܝܢ ܚܙܝܢ ܐܝܙܘܡܪ̈ܐ ܡܚܪܝܐ، ܝܠܗ ܐܝܙܘܡܪ̈ܐ ܕܗܘܝ ܓܘ ܕܝܗ ܐܝܬܠܢ ܠܐܟܐ ܐܝܙܘܡܪ̈ܐ ܕܡܝ ܓܘܝ ܣܕܝܪܘܬܐ ܕܢܬܪ̈ܐ ܕܐܣܛܘܟܣ̈ܐ. ܐܠܐ ܐܝܬܠܢ ܠܐܟܐ ܣܕܝܪܘܬܐ ܕܢܬܪ̈ܐ ܕܐܣܪܐ، ܐܝܬܠܢ ܕܡܝ ܓܘ ܣܕܝܪܘܬܐ ܕܐܣܪܐ ܒܝܠ ܢܬܪ̈ܐ، ܕܡܝ ܓܘ ܣܕܝܪܘܬܐ ܕܐܣܪܐ، ܣܕܝܪܘܬܐ ܕܐܣܪܐ، ܣܕܝܪܘܬܐ ܕܐܣܪܐ ܒܝܠ ܢܬܪ̈ܐ ܓܘ ܕܩܬܐ. ܐܠܐ ܡܫܚܠܦܐ ܓܘ ܣܕܝܪܘܬܐ ܕܢܬܪ̈ܐ ܓܘ ܐܬܝܪܐ. ܐܠܐ ܚܠܦܝ ܓܘ ܣܕܝܪܘܬܐ ܕܢܬܪ̈ܐ ܓܘ ܐܬܝܪܐ. ܕܒܪܐ ܗܘ ܐܕܫܐ ܡܢ ܣܕܝܪܘܬܐ، ܐܢܐ ܐܝܙܘܡܪ̈ܐ ܡܚܪܝܐ ܠܝܬ ܠܝ ܓܘ ܟܠܗ ܡܪܟܒܐ ܐܝܙܘܡܪ̈ܐ ܡܚܪܝܐ. ܒܣ ܓܘ ܚܕܟܡܐ ܡܪܟܒ̈ܐ. ܠܡܘܕܝ؟ ܓܪܓ ܗܘܐ ܠܝ ܬܪܝܢ ܡܢܕܝܢ̈ܐ. ܚܕ ܐܝܬܘܬܐ ܐܣܪܐ ܡܙܕܘܓܢܐ. ܠܡܘܕܝ؟ ܡܟܠܝܬܐ ܡܢ ܦܬܠܬܐ ܕܐܝܬܠܢ ܠܐܟܐ ܕܩܬܐ ܓܘ ܐܬܝܪܐ. ܡܟܠܝܬܐ ܡܢ ܦܬܠܬܐ ܕܕܩܬܐ ܚܐܪܐ ܓܘ ܐܬܝܪܐ. ܠܐ ܦܬܠܐ ܒܚܝܪܐ، ܐܢ ܐܣܪܐ ܦܪܕܢܝܐ ܣܢܝܐ ܝܠܗ، ܚܙܝܡܘܢ. ܐܣܪܐ ܦܪܕܢܝܐ، ܐܘܐ ܐܣܪܐ ܒܝܠ ܢܬܪ̈ܐ ܕܟܪ ܦܪܬܠܐ، ܐܢܐ ܐܢ ܕܝܠܗ ܒܝܕܝ ܠܝܩܐ، ܕܣܩܝ ܘܨܠܝ ܣܢܝܐ. ܒܣ ܐܢܐ ܥܒܕ ܠܝ ܬܪܝ ܐܣܪܐ ܡܚܕܕܐ، ܐܢܐ ܨܘܒܐ. ܠܐ ܡܨܐ ܦܪܬܠܐ، ܚܕ ܨܘܒܐ ܒܣ ܡܦܪܬܠܐ. ܝܢ ܝܣܩܐ ܠܥܠ، ܝܢ ܨܠܝܐ ܠܐܠܬܚ. ܕܝܠܢ، ܝܢ ܨܠܝܐ ܠܐܠܬܚ ܚܕ ܓܒܐ، ܝܢ ܝܣܩܐ. ܠܝܬ ܠܗ ܡܓܢ ܡܦܪܬܠܐ ܒܟܠܗ ܓܒܢ̈ܐ، ܠܝܬ ܠܗ ܚܐܪܘܬܐ ܡܦܪܬܠܬܐ. ܘܗܘܐ ܠܝ ܡܘܕܝ ܠܐܟܐ؟ ܪܘܟܒܐ، ܬܪܝ ܐܝܬܠܢ ܠܐܟܐ، ܗܘܐ ܠܢ ܪܘܟܒܐ ܦܪܝܫܐ ܥܠ، ܦܪܝܫܐ ܥܠ ܬܪܘܝ ܨܘܒܐ ܕܐܣܪܐ ܡܙܕܘܓܢܐ. ܥܠ ܬܪܘܝ ܨܘܒܐ ܕܐܣܪܐ ܡܙܕܘܓܢܐ. ܐܢ ܐܬܝܢ ܚܙܝܢ ܕܐܝܐ ܐܝܬܠܝ ܠܐܟܐ. ܓܘ ܕܐܝܐ ܐܝܙܘܡܪ̈ܐ ܡܚܪܝܐ، ܐܬܝܢ ܚܙܝܢ ܠܐܟܐ ܫܩܠܢ ܛܘܦܣܐ. ܚܕ، ܬܪܝ، ܬܪܝܢܐ ܕܟܠܘܪܘ. ܕܐܢܝ ܐܝܬܠܢ ܠܐܟܐ ܐܝܬܝܢ. ܐܝܬܝܢ ܝܠܗ ܬܪܝܢ ܢܬܪ̈ܐ ܕܟܪܒܘܢ، ܐܘܐ ܐܝܬܠܢ Cl، ܐܘܐ ܐܝܬܠܝ Cl، ܘܐܟܐ ܐܝܬܠܢ H، ܘܐܟܐ ܐܝܬܠܝ H. ܐܘܐ ܐܝܬܠܗ ܐܝܙܘܡܪ̈ܐ، ܐܝܬܠܗ ܬܪܝܢ ܐܕܫ̈ܐ ܡܢ ܐܝܙܘܡܪ̈ܐ. ܐܝܬܠܢ ܠܐܟܐ، ܐܝܬܠܗ ܬܪܝ ܐܕܫ̈ܐ ܡܢ ܐܝܙܘܡܪ̈ܐ. ܐܝܬܠܗ ܐܝܙܘܡܪ̈ܐ ܡܚܪܝܐ. ܘܩܕܡܝܐ ܐܝܬܠܢ ܐܝܓܗ ܬܪܘܝ، ܬܪܘܝ، ܟܠܝ ܬܪܘܝ ܒܚܕ ܨܘܒܐ. ܚܙܝܡܘܢ ܐܢܐ ܢܬܪ̈ܐ ܕܝܣܝܪܐ ܒܝܢ ܐܣܪܐ ܠܐ ܕܡܝ ܠܚܕܕܐ. ܐܝܬܠܝ ܠܐܟܐ ܚܕ ܦܪܫܬܐ ܘܚܕ ܦܪܫܬܐ. ܐܘܐ ܚܕ ܨܘܒܐ. ܘܐܝܬܠܢ ܚܕ ܨܘܒܐ ܐܚܪܢܐ، ܐܘܐ ܫܒܩܢ ܗܕܟܐ ܕܠܐ ܓܠܛܢ ܒܝܗ، ܐܘܐ ܡܨܠܝܢ، ܨܠܝܐ ܠܗ ܠܬܚܬ. ܐܝܬܠܢ ܬܪܝܢ ܐܣܟܡ̈ܐ. ܙܕܝܪܘܬܐ ܓܘ ܐܬܝܪܐ ܡܫܚܠܦ. ܐܢܐ ܬܪܘܝ ܝܠܗ ܠܥܠ ܝܠܗ، ܐܟܐ ܦܝܫܠܗ ܐܝܐ ܠܬܚܬ. ܐܝܐ ܐܡܪܝ ܠܗ ܐܝܬܠܢ ܝܠܗ ܚܕ ܣܝܣ ܝܢ عام. ܐܘܐ ܐܡܪܝ ܠܗ ܠܐܟܐ ܐܝܬܠܢ trans ܝܢ ܕܪܩܘܒܠܝܐ. ܕܪܩܘܒܠܝܐ ܝܢ ܕܠܬ، ܒܣ ܟܬܒܝ ܠܗ ܕܪܩܘܒܠܝܐ ܝܢ ܕܠܬ ܐܝܬܠܢ ܝܠܗ ܚܕ ܒܣ. ܐܢܐ ܝܗܘܐ ܐܕܫܬ، لأنه ܐܢܐ ܡܨܝܢ ܫܩܠܢ ܒܬܪ ܕܐܝܓܗ ܕܐܬܝܢ ܡܢ موضوع ܫܩܠܢ ܓܘ ܕܝܗ ܛܘܦܣܐ ܐܠܝܗܝ. ܐܕܝܐ ܐܬܝܢ ܚܙܝܢ ܐܕܫܬ ܡܪܟܒܐ ܐܝܬܠܢ ܗܕܡܝܐ. ܡܢ ܐܕܫܬ ܡܪܟܒܐ ܗܕܡܝܐ ܐܝܬܠܢ ܡܪܟܒܐ ܗܝܕܪܘܟܪܒܘܢܝܐ ܘܡܪܟܒܐ ܐܚܪܢܐ، ܐܡܪܚ ܗܕܡܝܐ ܐܚܪܢܐ. ܐܝܬܠܢ ܬܪܝܢ ܐܕܫ̈ܐ ܡܪܟܒܐ ܗܕܡܝܐ. ܡܪܟܒܐ ܗܕܡܝܐ. ܚܕ ܐܝܬܠܢ ܗܝܕܪܘܟܪܒܘܢܝܐ ܘܐܝܬܠܢ ܗܕܡܝܐ ܐܚܪܢܐ. ܐܢܐ ܦܣܘܩܐ ܐܚܪܢܐ ܫܩܠܚ ܠܗ. ܐܚܪܢܐ. ܐܬܝܢ ܗܕܝܐ ܡܪܟܒܐ ܗܕܡܝܐ ܗܝܕܪܘܟܪܒܘܢܝܐ، ܐܘ ܩܕܡܝܐ. ܡܪܟܒܐ ܗܕܡܝܐ ܗܝܕܪܘܟܪܒܘܢܝܐ. ܡܪܟܒܐ ܗܕܡܝܐ ܗܝܕܪܘܟܪܒܘܢܝܐ. ܐܢ ܡܪܟܒܐ ܗܕܡܝܐ ܗܝܕܪܘܟܪܒܘܢܝܐ ܝܥܢܝ ܬܪܨܝ ܡܢ ܢܬܪܐ ܕܟܪܒܘܢ ܘܗܝܕܪܘܓܝܢ ܒܠܚܘܕ. ܬܪܨ ܡܢ ܢܬܪܐ ܕܟܪܒܘܢ، ܬܪܨ ܡܢ ܢܬܪܐ ܕ، ܐܝܬܠܝ ܠܐܟܐ ܟܪܒܘܢ ܘܗܝܕܪܘܓܝܢ ܒܣ. ܒܣ ܐܢܝ ܬܪܝ ܬܪܨܝ ܡܢܗ. ܐܝܬܠܢ ܚܙܝܢ ܐܝܬܠܢ ܬܪܝܢ ܐܕܫ̈ܐ ܡܢܗ. ܣܒܝܥܐ، ܝܥܢܝ ܐܣܪܐ ܒܝܢ ܟܪܒܘܢ ܟܪܒܘܢ ܦܪܕܢܝܐ. ܡܘܕܝ ܐܡܪܚ ܠܗ؟ ألكانات. ܒܝܢ ܟܪܒܘܢ ܟܪܒܘܢ ܦܪܕܢܝܐ. ܐܢܐ ܠܐ ܣܒܝܥܐ. ܡܚܕܢܝ ܐܝܬܠܢ ܒܝܢ ܟܪܒܘܢ ܟܪܒܘܢ ܡܙܕܘܓܢܝܐ ܐܡܪܚ ܠܗ ألكين، ܘܒܝܢ ܟܪܒܘܢ ܟܪܒܘܢ ܬܠܝܬܝܐ ܐܡܪܚ ܠܗ ألكاين. ܗܕܝܐ ܫܩܠܚ ܚܕ ܚܕ ܡܪܟܒܐ ܘܕܐܟܝ ܬܪܨܚ ܠܗ. ܩܡ ܫܩܠܢ ܚܕ ܚܕ ܡܪܟܒܐ ܕܐܟܝ ܬܪܨܚ ܠܗ، ܐܝܬܠܢ ܪܬܡܐ ܓܪܓ ܝܠܦܚ ܠܗ. ܐܢ ܡܪܟܒܐ ܗܕܡܝܐ ܬܪܨ ܡܢ ܚܕ، ܐܝܬܠܢ ܝܠܗ ܚܕ ܢܬܪܐ، ܚܕ ܢܬܪܐ ܕܟܪܒܘܢ، ܡܢܝܢܐ ܕܢܬܪܐ ܕܟܪܒܘܢ، ܚܕ ܢܬܪܐ ܕܟܪܒܘܢ ܐܡܪܚ ܠܗ ܡܝܬ. ܪܬܡܐ. ܪܬܡܐ ܫܪܘܝܬܐ. ܬܪܝ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܐܝܬ. ܬܠܬܐ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܦܪܘܦ. ܐܪܒܥܐ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܒܝܘܬ. ܚܡܫܐ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܒܢܬ. ܐܝܐ ܣܢܩܚ ܠܗ. ܐܫܬܐ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܗܟܣ. ܫܒܥܐ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܗܦܬ. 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 ܬܡܢܝܐ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܐܘܟܬ. ܬܫܥܐ ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܢܘܢ. 10 ܢܬܪ̈ܐ ܕܟܪܒܘܢ ܐܡܪܚ ܠܗ ܕܝܟ. ܐܢܐ ܝܠܗ ܣܢܩܚ ܠܗ ܕܬܬܢ ܬܪܨܢ ܐܢܐ ܡܪܟܒܐ ܗܝܕܪܘܟܪܒܘܢܝܐ ܡܢ ܕܐܘܐ ܪܬܡܐ ܡܫܪܚ. ܐܝܬܠܢ ܐܘ ܩܕܡܝܐ ܡܪܟܒܐ ܗܝܕܪܘܟܪܒܘܢܝܐ، ܐܝܬܠܢ ܝܠܗ ܚܕ، ܐܢ ܩܕܡܝܐ ܡܪܟܒܐ ܗܝܕܪܘܟܪܒܘܢܝܐ ܣܒܝܥܐ ܝܠܗ ألكانات. ألكانات. ܐܬܝܢ ܚܙܝܢ ألكانات. ܡܘܕܝ ܐܝܬܠܢ ܝܠܗ ܚܕ ܐܝܛܪܣ. ܐܬܐ ܠܐܟܐ ܚܒܫ ܥܠ ܐܪܒܥܐ ܐܣܪܐ ܫܘܬܦܬܐ ܦܪܕܢܝܐ. ܐܝܐ ܚܕ. ܘܬܪܝ، ܐܝܛܪܣ ܡܢ ܟܪܒܘܢ ܗܝܕܪܘܓܝܢ. ܐܢܐ ܬܪܝ. ܬܠܬܐ، ܐܝܬܠܝ ܠܐܟܐ، ܡܘܕܝ ܐܝܬܠܢ ܐܚܪܢܐ؟ ܫܡܗܬܐ ܕܝܗ. ܩܡ ܫܡܗܬܐ ܐܝܬܠܢ ܚܫܠܬܐ. ܓܘܢܝܬܐ، ܐܝ مهم ܝܠܗ ܐܬܝܐ دايماً. CN، ܕܝܕܥܢ ܐܢܐ ܟܡܐ hydrogen ܡܢܗ ܕܝܗ. ܐܝܐ ܝܠܗ ܚܫܠܬܐ ܓܘܢܝܬܐ. ܐܚܪܝܬܐ ܐܝܬܠܢ ܐܝܬܠܢ، ܐܚܪܝܬܐ ܐܝܬܠܢ ܫܡܗܬܐ ܠܦܘܬ IUPAC، ܝܥܢܝ علمياً، ܕܟܠܗ ܕܘܢܝܐ ܓܘܓܐ ܐܠܗ، ܪܬܡܐ ܕܐܝܬܠܢ، ܪܬܡܐ ܕܠܐܟܐ alk ܝܬܪ an. ܝܬܪ an. ܐܬܝܢ ܚܙܝܢ ܐܢ ܩܕܡܝܐ ܡܪܟܒܐ ܫܩܠܚ ܠܗ ܐܚܢܝ ܡܪܟܒܐ، ܐܘ ܛܘܦܣܐ ܩܕܡܝܐ ܐܝܬܠܢ ܡܪܟܒܐ ܕܫܫܠܬܐ ܬܪܝܨܬܐ، ܡܪܟܒܐ ܕألكانات ܐܝܟ ܫܫܠܬܐ ܬܪܝܨܬܐ. ܠܝܬ ܠܗ ܦܥܘܐ. ܠܝܬ ܠܗ ܦܥܘܐ. ܐܘ ܩܕܡܝܐ، ܐܢ ܚܕ ܢܬܪܐ ܕكربون، ܟܡܐ ܚܕ ܢܬܪܐ، ܟܡܐ hydrogen ܗܘܐ ܠܗ؟ ܐܪܒܥܐ. ܐܝܕܢ ܫܡܐ ܕܝܗ ܡܘܕܝ ܐܝܬܠܢ؟ ܚܫܠܬܐ ܓܘܢܝܬܐ. ܬܪܝ ܐܝܬܠܢ ܠܐܟܐ ܚܫܠܬܐ ܒܢܝܢܝܬܐ، ܒܢܝܢܐ. ܬܠܬܐ ܐܝܬܠܢ ܠܐܟܐ ܫܡܗܬܐ ܠܦܘܬ alk ܝܬܪ an، ܦܘܬ IUPAC. ܐܪܒܥܐ، ܚܫܠܬܐ ܓܘܢܝܬܐ ܗܠ ܐܝܐ ܝܠܗ ܐܪܒܥܐ. ܫܡܐ methane. ܬܪܝ ܢܬܪܐ ܕكربون، ܬܪܝ كربون، ܟܡܐ ܦܝܫܝ hydrogen؟ ܬܪܝ، ܒܘܬ ܬܪܝ ܐܪܒܥܐ، ܝܬܪ ܬܪܝ ܐܫܬܐ. ܦܐܫ ܠܝ ܐܫܬܐ. ܚܫܠܬܐ ܕܩܬܝܬܐ، CH3، CH3. ܐܢܐ دايماً ܐܝܐ ܕܚܫܒܢ ܐܢܐ ܣܪܛܐ ܒܝܗ، carbon، carbon ܝ ܣܪܛܐ. CH3 ܠܐܟܐ ܦܚܠܬܐ، CH3. Ethane. ܘܕܘܒܪܐ، ܐܝܬܠܢ ܬܠܬܐ، H ܐܝܬܠܝ ܠܐܟܐ ܬܡܢܝܐ. CH3، CH2، CH3. ܡܘܕܝ ܫܡܗ؟ Propane. ܘܕܘܒܪܐ، ܐܪܒܥܐ ܢܬܪ̈ܐ ܕكربون. ܐܢܝ ܝܠܗ ܐܪܒܥܐ ܢܬܪ̈ܐ ܕكربون، ܐܢ ܐܬܝܢ ܚܙܝܢ ܠܐܟܐ. ܐܪܒܥܐ ܢܬܪ̈ܐ ܕكربون. ܚܫܠܬܐ ܕܝܗ ܡܘܕܝ ܝܠܗ؟ ܐܝܬܠܢ ܠܐܟܐ C4، H ܟܡܐ ܗܘܐ ܠܝ؟ 10. ܒܢܝܢܝܬܐ، ܐܝܐ ܚܫܠܬܐ ܓܘܢܝܬܐ ܕܩܬܝܬܐ. ܚܫܠܬܐ ܕܩܬܝܬܐ. ܐܬܝܢ ܚܙܝܢ ܠܐܟܐ ܚܫܠܬܐ ܕܩܬܝܬܐ. ܡܢ ܢܬܪܐ ܕكربون. ܚܫܠܬܐ ܕܩܬܝܬܐ ܐܝܬܠܢ ܠܐܟܐ. ܟܡܐ ܢܬܪ̈ܐ ܕكربون؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢܐ ܐܟܐ ܬܠܬܐ، ܐܟܐ ܬܠܬܐ. ܐܢܐ ܟܡܐ؟ ܬܪܝܢ، ܬܪܝ. ܐܘܐ ܡܘܕܝ ܫܡܗ؟ Butane. ܒܘܬ ܚܡܫܐ، ܚܡܫܐ ܢܬܪ̈ܐ ܕكربون. ܚܡܫܐ، ܐܝܐ ܟܡܐ ܐܝܬܠܢ؟ 12. ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܐ ܚܡܫܐ. ܩܕܡܝܐ ܘܐܚܪܝܐ ܬܠܬܐ ܢܬܪ̈ܐ ܕكربون. ܐܢ ܒܦܠܓܐ ܟܡܐ؟ ܬܪܝ hydrogen. ܐܝ ܫܫܠܬܐ ܝܪܝܟܬܐ ܚܕ ܒܨܪܐ ܡܢ ܕܐܚܪܬܐ ܒܚܕ H. ܙܝܕܐ ܚܕ ܡܢ ܕܐܚܪܬܐ ܒCH2. ܐܝܐ ܡܘܕܝ ܐܝܬܠܢ؟ Pentane. ܐܢ ܐܢܐ ܐܝܬܠܝ ܐܫܬܐ، ܐܟܐ ܟܡܐ ܝܠܗ؟ 14. ܚܕ، CH3، CH2، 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 ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܘܐܚܪܝܬܐ ܐܝܬܠܢ ܡܘܕܝ؟ CH3. ܡܘܕܝ ܫܡܗ؟ Hexane. ܘܬܐ ܐܢܐ ܫܩܠܢܗ ܘܕܐܢܝ ܐܝܬܠܢ ܠܐܟܐ ܕܫܒܥܐ. ܐܝ ܟܡܐ ܦܝܫܐ؟ 16. نفس الحالة. ܬܡܡܝܬܘܢ ܠܗ ܗܠ ܐܚܪܝܐ. ܬܡܡܝܬܘܢ ܠܗ ܐܚܬܘܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܐ ܚܡܫܐ، ܐܝܐ ܐܫܬܐ، ܐܘܐ ܕܫܒܥܐ. ܩܕܡܝܐ ܘܐܚܪܝܐ ܬܠܬܐ ܢܬܪ̈ܐ ܕhydrogen، ܘܐܢ ܒܦܠܓܐ ܐܝܬܠܢ ܬܪܝ ܢܬܪ̈ܐ ܕhydrogen. ܐܘܐ ܡܘܕܝ ܫܡܗ؟ Heptane. ܘܫܪܟܐ. ܗܕܝܐ ܫܩܠܚ ܫܫܠܬܐ ܗܘܐ ܠܝ ܠܐܟܐ ܦܥܘܢܝܬܐ. ܫܡܗܬܐ ܕܫܫܠܬܐ ܗܘܐ ܠܢ ܦܥܘܢܝܬܐ. ܩܡ ܝܕܥܢ ܐܢܐ ܗܘ ܦܥܘܐ ܝܠܗ ܟܢܘܫܬܐ ܕalkyl. ܟܢܘܫܬܐ ܕalkyl ܡܘܕܝ ܐܝܬܠܢ ܠܐܟܐ؟ ܕܐܬܝܢ ܚܙܝܢ ܫܫܠܬܐ ܦܥܘܢܝܬܐ. ܩܡ ܫܩܠܢ ܫܫܠܬܐ ܦܥܘܢܝܬܐ. ܐܬܝܢ ܚܙܝܢ ܫܫܠܬܐ ܦܥܘܢܝܬܐ ܐܝܬܠܢ ܟܢܘܫܬܐ ܕalkyl، ܐܝ ܟܢܘܫܬܐ ܛܪܣ، ܟܢܘܫܬܐ alkyl. ܝܠܗ ܟܢܘܫܬܐ ܬܪܨܐ ܡܢ alkane. ܡܢ ܫܝܦܬܐ ܕܢܬܪܐ ܕhydrogen ܡܢ alkane، ܬܪܨܐ ܡܢ ܫܝܦܬܐ ܕܢܬܪܐ ܕhydrogen ܡܢ alkane. ܝܥܢܝ ܐܕܝܐ ܡܬܪܨܢ ܫܡܐ، ܐܝܬܢ ܠܐܟܐ alkane، alkyl، ܫܡܬܐ. ܠܦܘܬ IUPAC ܦܝܫܐ alk ܝܬܪ yl. ܐܢ ܚܕ ܢܬܪܐ ܕcarbon ܦܝܫܐ alkane ܕܝܗ. ܐܘ alkyl ܕܝܗ ܡܘܕܝ ܝܠܗ؟ ܢܒܨܪܐ ܚܕ hydrogen. ܐܝܕܢ ܦܝܫ ܬܠܬܐ ܘܚܕ ܓܪܐ، ܝܥܢܝ ܐܝܬܠܗ ܠܐܟܐ ܦܥܘܐ ܝܠܗ، ܝܠܗ ܦܥܘܐ، ܬܗܘܐ ܠܝ ܚܕ ܓܪܐ، ܡܥܢܝܐ ܕܐܟܐ ܫܝܦܐ. ܫܡܬܐ ܕܝܗ ܦܝܫܐ methyl، methyl. ܘܕܒܪܐ، ܬܪܝ ܢܬܪ̈ܐ ܕcarbon، ܐܝܐ ܟܡܐ ܦܝܫܐ ܐܝܬܠܢ ܠܐܟܐ؟ ܐܫܬܐ. ܒܨܪܐ ܚܕ hydrogen. ܡܘ ܦܐܫ ܠܝ ܠܐܟܐ؟ CH2، CH3. ܐܝܬ ܣܪܛܐ ܒܐܘܐ ܦܥܘܐ ܚܕ hydrogen ܘܒܣܪܬܐ ܡܢܗ ܐܚܪܝܬܐ ܠܐ ܐܝܬܠܗ. ܐܝܕܢ ܠܐܟܐ ܐܝܬܠܢ ܡܘܕܝ ܝܠܗ ܫܡܐ ܕܝܗ؟ ܐܝܬܠܢ ܠܐܟܐ propyl. ܐܢ ܦܝܫܐ ܟܬܝܒܐ ܒܗܘ ܣܟܝܡܐ C2 ܫܠܬܐ ܕܩܛܝܬܐ ܕܝܗ. ܕܝܠܗ ܫܠܬܐ ܕܩܛܝܬܐ ܕܝܗ CH2. Ethyl، ethyl ܫܡܐ ܕܝܗ. Ethyl. ܬܠܬܐ ܢܬܪ̈ܐ ܕcarbon ܝܠܗ propyl. ܐܘ ܬܪܝ ܢܬܪ̈ܐ ܕcarbon ܝܠܗ ܐܝܬܠܢ ܠܐܟܐ. ܐܝܬܠܢ ܐܘ ܚܕ، ܐܘ ܬܪܝ، ܐܘ ܬܠܬܐ. ܬܠܬܐ ܢܬܪ̈ܐ ܕcarbon alkane، ܐܟܐ ܒܨܪ ܚܕ hydrogen، ܒܨܪ ܚܕ hydrogen، ܦܐܫ CH2 ܐܟܐ ܐܣܝܪܐ ܝܠܗ، ܐܟܐ ܐܝܬܠܢ CH2، CH3، ܐܝܬܠܢ ܠܐܟܐ. ܦܐܫ ܠܝ ܐܘܐ، ܝܥܢܝ C3H7. ܐܘܐ ܝܠܗ ܗܕܟܐ. ܫܡܐ ܕܝܗ ܡܘܕܝ ܝܠܗ؟ Propyl. ܫܡܐ ܡܘܕܝ ܝܠܗ؟ Propyl. ܟܢܘܫܝܬܐ ܕalkyl ܠܐ ܝܠܗ ܪܒܐ. ܬܠܬܐ ܫܩܠܚ ܠܗ ܗܠ ܐܪܒܥܐ، ܡܐ ܐܪܒܥܐ ܠܐ ܫܩܠܚ ܠܗ. ܒܣ ܠܐ ܡܦܠܚܚ ܠܗ ܪܒܐ. CH4 ܐܝܬܠܢ ܠܐܟܐ. ܐܘܐ ܝܠܗ 10 ناقص ܚܕ hydrogen، ܦܐܫ ܠܝ C ܐܝܬܠܢ ܠܐܟܐ ܐܪܒܥܐ ܝܠܗ، H ܦܐܫ ܠܝ ܬܫܥܐ. H ܦܐܫ ܠܢ ܬܫܥܐ ܠܐܟܐ، ܝܥܢܝ ܐܟܐ CH2، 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 ܐܚܪܝܐ ܐܝܬܠܢ CH3. ܡܘ ܫܡܗ؟ Butyl، butyl. ܐܬܝܢ ܚܙܝܢ ܗܕܝܐ ܐܝܬܠܢ ܫܡܗܬܐ ܕܦܥܘܢܝܐ. ܫܩܠܚ ألكانات ܦܥܘܢܝܐ. ܐܬܝܢ ܕܝܕܥܢ ܐܢܐ ألكانات ܦܥܘܢܝܐ ܫܩܠܢ ܛܘܦܣܐ. ܐܝܬܠܢ ܐܘܐ ܚܕ، CH3، CH2، CH، ܐܝܬܠܢ ܠܐܟܐ CH3، CH3. ܐܝܐ ܚܕ. ܘܬܪܝ ܐܝܬܠܝ ܠܐܟܐ CH3، C، CH3، CH3، CH2، CH3، CH3. ܡܬܘ ܡܘܒܠܐ. ܕܐܟܝ ܦܐܫ ܠܐܟܐ ܐܠܢܝ. ܫܩܠܢ ܗܘ ܦܥܘܐ، ܫܩܠܢ ܐܢܐ ܐܫܫܠܬܐ ܒܘܫ ܝܪܝܟܬܐ ܚܒܫ ܥܠ ܦܥܘܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܬܘܝܐ ܕܪܣܬ ܐܠܢܝ ܒܨܦܝܝ. ܐܝܕܢ ܠܐܟܐ ܐܬܝܢ ܚܙܝܢ ܐܝܟܐ ܝܠܗ ܦܥܘܐ ܒܘܫ ܩܘܪܒܐ ܠܕܐܢܝ ܨܘܒܐ، ܗܘ ܫܩܠ ܪܩܡܐ ܒܘܫ ܙܥܘܪܐ. ܐܝܕܢ ܚܕ، ܬܪܝ، ܬܠܬܐ، ܐܪܒܥܐ. ܦܥܘܐ ܐܝܟܐ ܝܠܗ؟ ܬܘܬ ܢܫܩܠܝ ܡܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ. ܝܥܢܝ ܡܢ ܠܥܠ ܢܫܩܠܝ ܐܢܐ ܐܘܐ ܚܕ، ܐܘܐ ܬܪܝ، ܐܘܐ ܬܠܬܐ. ܦܥܘܐ ܦܐܫ ܪܩܡܐ ܬܠܬܐ. ܐܝܐ ܐܪܒܥܐ. ܠܐ ܦܐܫ ܫܩܝܠܐ ܡܢ ܬܡܐ. ܐܝܕܢ ܡܐܝܟܐ ܫܩܠܢ؟ ܡܢ ܕܐܘܐ ܨܘܒܐ ܐܚܪܢܐ، ܡܢ ܝܡܝܢܐ ܫܩܠܢ، ܫܩܠܢ ܡܢ ܣܡܠܐ، ܡܢ ܝܡܝܢܐ. ܦܥܘܐ ܐܝܟܐ ܝܠܗ ܬܝ ܪܩܡ ܟܬܒܢ ܪܩܡܐ ܕܗܘ ܦܥܘܐ ܡܘܕܝ ܝܠܗ. ܒܝܢ ܪܩܡܐ ܕܦܥܘܐ ܘܫܡܐ ܕܦܥܘܐ ܓܪܫܢ ܦܪܘܫܐ ܚܛܐ ܬܪܝܨܐ. ܐܝܢܝ ܝܠܗ CH3 ܡܘܕܝ ܫܡܗ؟ Methyl. ܚܕ ܐܚܪܢܐ ܦܪܘܫܐ ܦܪܩ ܠܗ. ܐܝܕܢ ܠܐܟܐ ܠܝܬ ܠܝ ܦܪܘܫܐ ܘܟܠܗ ܐܪܒܥܐ ܢܬܪ̈ܐ ܕcarbon ܡܘܕܝ ܝܠܗ؟ Methyl butane. methylbutan، ܐܘܐ ܝܠܗ ܫܡܐ ܕܐܘܐ، 2-methylbutan. ܐܬܝܢ ܚܙܝܢ ܗܘ ܐܚܪܢܐ. ܐܟܐ ܐܢ ܡܢܝܢ ܟܡܐ ܢܬܪ̈ܐ ܕكربون ܐܝܬܠܝ ܠܐܟܐ؟ ܐܝܬܠܢܝ ܠܐܟܐ، ܐܬܝܢ ܚܙܝܢ. ܐܢܝ ܒܫܪܝܚܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܒܫܪܚܬܐ ܝܠܗ. ܕܪܐ، ܐܢܐ ܐܝܬܠܝ ܦܥܘܐ ܠܐܟܐ. ܡܘ ܓܒܐ ܐܝܬܠܝ ܦܥܘܐ ܘܬܪܝ، ܘܡܘ ܓܒܐ ܐܝܬܠܢܝ ܬܪܝܢ ܦܥܘ̈ܐ. ܬܪܝܢ ܦܥܘ̈ܐ. ܐܝܕܢ ܐܢܝ ܨܘܒܐ ܫܩܠܢ، ܐܘ ܨܘܒܐ ܕܐܝܬܠܝ ܐܢܐ ܬܪܝ ܦܥܘ̈ܐ. ܕܪܐ، ܐܘ ܨܘܒܐ ܕܐܝܬܠܝ ܐܢܐ ܬܪܝ ܦܥܘ̈ܐ. ܠܐ ܫܩܠܢ ܐܘ ܨܘܒܐ ܕܐܝܬܠܝ ܚܕ ܦܥܘܐ، ܐܘ ܨܘܒܐ ܕܐܝܬܠܝ ܐܢܐ ܬܪܝܢ ܦܥܘ̈ܐ. ܐܝܕܢ ܚܕ، ܬܪܝ، ܬܠܬܐ. ܐܝܐ ܡܘܕܝ ܝܠܗ؟ ܐܪܒܥܐ. ܐܘܐ ܐܝܢܝ ܝܠܗ؟ ܐܘܐ ܕܚܡܫܐ. ܐܘܐ ܕܚܡܫܐ. ܕܪܐ، ܐܘܐ ܕܚܡܫܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝ ܚܡܫܐ. ܬܐ ܡܘܕܝ ܫܩܠܝ ܡܐܟܐ؟ ܡܐܟܐ، ܠܐ ܫܩܠܝ ܡܐܟܐ، ܐܘܐ ܚܕ ܦܥܘܐ، ܐܘܐ ܐܝܬܠܝ ܬܪܝ ܦܥܘ̈ܐ. ܗܕܝܐ ܬܟܪܢ ܫܡܢ ܕܐܢܐ ܦܥܘ̈ܐ. ܐܢܐ ܦܥܘ̈ܐ ܟܠܝܗܝ ܕܡܝ ܠܚܕܕܐ، ܟܠܗ ܡܘܕܝ ܝܠܗ؟ methyl. ܐܝܕܢ ܪܫ ܬܪܝ ܐܝܬܠܝ ܬܪܝܢ ܦܥܘ̈ܐ. ܬܪܝ، ܬܪܝ. ܐܝܟܐ ܐܝܬܠܝ ܗܡ ܐܘܐ ܕܡܐ ܠܗ؟ ܬܟܪܢ ܐܘܐ ܐܪܒܥܐ. ܙܐ ܡܘܠܚܐ ܒܝܢ ܪܩܡܐ ܘܪܩܡܐ ܐܘܐ ܦܪܘܫܐ. ܒܝܢ ܪܩܡܐ ܘܫܡܐ ܗܕܟܐ. ܟܡܐ ܦܥܘ̈ܐ ܝܠܗ؟ ܬܠܬܐ. ܬܠܝܬܝܐ ܕܐܢܝ ܐܝܬܠܢܝ ܠܐܟܐ methyl ܕܡܝ ܠܚܕܕܐ ܟܠܗ. ܚܡܫܐ ܢܬܪ̈ܐ ܕكربون ܐܝܢܝ ܝܠܗ؟ pentane. ܚܡܫܐ ܢܬܪ̈ܐ ܕكربون ܐܝܢܝ ܝܠܗ؟ pentane. ܐܬܝܢ ܗܕܝܐ ܫܩܠܢ ܐܘܐ، ܐܝܕܢ ܠܐܟܐ ܛܘܦܣܐ ܕܐܡܪܝ ܡܐ ܝܠܗ ܫܡܐ ܠܦܘܬ IUPAC. ܕܪܢ ܐܝܐ ܫܡܐ ܠܦܘܬ IUPAC. ܚܕ ܛܘܦܣܐ ܐܚܪܢܐ ܢܫܩܠ ܐܢܐ ܠܐܟܐ. ܚܕ ܛܘܦܣܐ ܐܚܪܢܐ. ܚܕ ܛܘܦܣܐ ܐܚܪܢܐ ܢܫܩܠ ܐܢܐ ܚܕ ܐܚܪܢܐ ܠܐܟܐ. ܐܘܐ ܝܠܗ، ܡܐ ܝܠܗ ܫܡܐ ܕܐܘܐ؟ CH2، CH2، CH3، ܐܝܬܠܢܝ ܠܐܟܐ ܐܝ ܬܪܝ ܝܠܗ. ܘܐܝ ܐܝܬܠܝ ܠܐܟܐ CH3، ܘܐܝܬܠܢܝ ܠܐܟܐ ܐܝ ܚܕ H ܗܘܠܗ ܠܐܟܐ، ܘܐܝܬܠܝ ܠܐܟܐ CH2، CH3. ܙܐ ܡܘ ܐܘܐ؟ ܙܐ ܡܘ ܐܘܐ؟ ܐܘܐ ܚܕ، ܬܪܝ، ܬܠܬܐ. ܘܚܕ، ܬܪܝ، ܬܠܬܐ. ܐܟܐ ܐܝܬܠܝ ܬܠܬܐ ܦܥܘ̈ܐ ܘܐܟܐ ܐܝܬܠܝ ܬܠܬܐ ܦܥܘ̈ܐ. ܐܝܢܝ ܡܢܗ ܫܩܠܢ؟ ܕethyl. ܕܠܐ ܡܘܕܝ ܕethyl؟ ܐܢܐ ܫܡܐ ܕethyl ܬܟܪܢ ܩܡ methyl. ܐܝܕܢ ܐܢܐ ܫܩܠܢ ܡܐܟܐ ܡܢ ܣܡܠܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܕܪܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܝܕܢ ܬܠܬܐ ethyl، ܐܝܬܠܝ ܠܐܟܐ ܐܪܒܥܐ methyl. ܐܝܢܝ ܝܠܗ ܐܫܬܐ ܢܬܪ̈ܐ؟ hexane. Hexane. ܐܘ ܐܢ ܐܡܝܪܗ ܡܐ ܝܠܗ ܫܡܐ ܠܦܘܬ IUPAC. ܗܕܝܐ ܐܬܐ ܠܝ ܕܐܡܪܝ ܡܘܕܝ ܝܠܗ، ܡܐ ܝܠܗ ܚܫܠܬܐ. ܛܠܒ ܠܝ ܚܫܠܬܐ. ܡܐ ܝܠܗ ܚܫܠܬܐ؟ ܡܐ ܝܠܗ، ܗܕܝܐ ܛܘܦܣܐ، ܡܐ ܝܠܗ ܚܫܠܬܐ لكل من. ܟܡܐ ܐܝܬܢܝ؟ ܬܪܝ، ܬܠܬܐ، ܬܪܝܢܐ ܕmethyl، ܕܐܢܝ butane. ܐܢܐ ܚܙܢ ܚܪܝܬܐ، ܟܡܐ ܝܠܗ butane؟ ܟܡܐ ܢܬܪ̈ܐ ܕكربون؟ ܐܪܒܥܐ ܢܬܪ̈ܐ ܕكربون. ܐܝܐ ܚܕ، ܬܪܝ، ܚܕ، ܬܪܝ، ܡܬܢܐ ܪܩܝܡܐ ܕܝܗ. ܕܐܢܝ ܐܝܬܠܝ ܗܘ ܬܪܝ ܘܬܠܬܐ. ܡܘܕܝ ܐܝܬܠܢܝ؟ ܦܥܘܐ. ܐܝܕܢ ܠܐܟܐ ܐܝܢܝ ܦܥܘܐ ܝܠܗ؟ Methyl. ܐܝܐ CH3، ܐܘܐ ܦܐܫ ܠܝ ܚܕ H، ܐܘܐ ܦܐܫ ܠܝ ܚܕ H، ܐܘܐ ܝܠܗ CH3. ܐܝܕܢ ܐܘܐ ܝܠܗ butane. ܐܬܝܢ ܚܙܝܢ ܐܘ ܕܒܬܪܗ. ܟܐ ܐܝܬܠܢܝ ܬܠܬܐ ethyl، ܬܠܬܐ ethyl ܐܝܬܠܢܝ ܬܪܝ، ܬܪܝ، ܬܪܝܢܐ ܕmethyl. ܐܝܢܝ ܐܝܬܠܢܝ ܠܐܟܐ؟ Hexane. Hexane ܟܡܐ ܢܬܪ̈ܐ ܕكربون؟ ܐܝܐ ܐܫܬܐ. ܐܝܐ ܐܫܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܘܟܡܐ ܐܝܬܠܢܝ؟ ܐܘ ܬܠܬܐ. ܡܘܕܝ ܐܝܬܠܝ ܬܠܬܐ؟ ܐܝܬܠܢܝ ethyl. Ethyl. ܘܬܪܝ ܡܘܕܝ ܐܝܬܠܢܝ؟ Methyl. ܚܙܝܬܘܢ، ܐܢܐ ܦܥܘ̈ܐ ܕܥܒܕܢܐ ܒܣܡܘܩܐ. ܠܡܘ ܕܦܪܫܢܐ ܐܢܐ. ܦܥܘ̈ܐ ܕܥܒܕܢܐ ܒܣܡܘܩܐ. دائما ܡܫܪܝܢܐ ܡܐܟܐ. ܡܐܟܐ ܡܫܪܝܢܐ ܩܝܡܐ ܡܬܢܐ. ܟܡܐ ܢܪܚܬܐ hexane؟ ܐܫܬܐ ܝܠܗ. إذن ܐܝܐ ܐܘܢ ܐܚܪܢܐ ܗܕܝܐ ܡܟܡܠܢܐ ܒhydrogen. ܡܟܡܠܢܐ ܒhydrogen. ܐܢܐ ܣܡܘܩܐ ܝܠܗ، ܡܘܕܝ ܐܝܬܠܢܝ ܠܐܟܐ؟ ܝܠܗ ܦܥܘ̈ܐ. ܐܢܐ ܣܡܘܩܐ ܐܝܬܠܢܝ ܠܐܟܐ ܝܠܗ ܦܥܘ̈ܐ. ܕܝܢܐ ܝܠܗ ܦܥܘ̈ܐ. ܡܬܘ ܒܠܐ. ܐܝܙܘܡܪ̈ܐ ܒܢܝܢܐ ܓܘ ألكانات. ܐܝܙܘܡܪ̈ܐ ܒܢܝܢܝܐ ܓܘ ألكانات. ܡܫܩܠ ܠܝ ܐܢܐ ܐܝܙܘܡܪ̈ܐ ܒܢܝܢܝܐ ܓܘ ألكانات. ܗܕܝܐ ܡܢ ܢܬܪܐ ܕكربون ܚܕ ܘܬܪܝ ܘܬܠܬܐ ܠܝܬ ܠܗ ܐܝܙܘܡܪ̈ܐ. ܡܢ ܢܬܪܐ ܕكربون ܐܪܒܥܐ ܘܠܥܠ ܐܝܬ ܠܗ ܐܝܙܘܡܪ̈ܐ. ܕܝܢ ܡܢ ܢܬܪܐ ܕكربون ܟܡܐ؟ ܐܪܒܥܐ ܘܠܥܠ ܐܝܬ ܠܗ ܐܝܙܘܡܪ̈ܐ. ܡܢ ܢܬܪܐ ܕكربون ܐܝܬܠܢ ܠܐܟܐ ܚܕ ܘܬܪܝ ܘܬܠܬܐ ܠܝܬ ܠܗ ܐܝܙܘܡܪ̈ܐ. ܠܐ ܡܨܢ ܐܢܐ ܡܬܪܨܢ ܐܝܙܘܡܪ̈ܐ. ܚܕ ܘܬܪܝ ܘܬܠܬܐ. ܡܢ ܟܡܐ؟ ܡܢ ܐܪܒܥܐ ܘܪܡܐ. ܐܢܐ ܝܕܥܢ ܐܘ ܕܐܪܒܥܐ ܟܡܐ ܐܝܬ ܠܗ؟ ܐܪܒܥܐ ܐܝܬ ܗܘܐ ܠܗ ܬܪܝܢ ܐܝܙܘܡܪ̈ܐ. ܕܝܢ ܐܘ ܕܐܪܒܥܐ ܐܝܬ ܗܘܐ ܠܗ ܬܪܝܢ ܐܝܙܘܡܪ̈ܐ. ܐܘ ܕܐܪܒܥܐ ܐܝܬ ܗܘܐ ܠܗ ܬܪܝܢ ܐܝܙܘܡܪ̈ܐ. ܐܬܝܢ ܚܙܝܢ، ܐܘ ܕܐܪܒܥܐ ܐܝܬ ܗܘܐ ܠܗ ܬܪܝ ܐܝܙܘܡܪ̈ܐ ܘܫܩܠ ܗܘܐ ܠܗ ܐܢܝ ܐܠܗ ܕܝܗ ܐܝܙܘܡܪ̈ܐ ܒܢܝܢܝܐ. ܐܝܬܢ ܕܚܙܢ ܐܝܙܘܡܪ̈ܐ ܕܝܪܢ ܐܠܗ C4H10، H10. ܬܪܝ ܐܝܙܘܡܪ̈ܐ ܐܘܐ ܚܕ. دائما ܐܘ ܩܕܡܝܐ ܟܠ ܢܬܪܐ ܕكربون ܓܘ ܕܐܚܕܕܐ. ܐܘܐ ܝܠܗ ܐܘ ܩܕܡܝܐ. ܐܘ ܬܪܝ ܡܢܩܨܢ ܚܕ ܢܬܪܐ ܕكربون ܘܦܐܫ ܐܠܢܝ ܟܢܘܫܬܐ ܕألكين ܡܬܢܐ ܠܚܕ ܓܒܐ. ܐܘܐ ܬܪܝ. ܐܘܐ ܠܐ ܕܡܐ ܠܕܐܘܐ. ܕܝܠܢ ܐܘܐ ܠܐ ܕܡܐ ܠܕܐܘܐ، ܫܡܐ ܕܐܘܐ ܝܠܗ butane، ܐܘܐ ܝܠܗ ܬܪܝܢܐ ܕmethyl، ܐܝܬܠܝ ܠܐܟܐ ܐܝܢܝ propane. ܗܘܝܬܘܢ ܒܣܝܡܐ ܪܒܐ.